பக்தியை கொடுப்பான். இவ்வளோ தான் அவன் தீவிரா கேட்டு ஏங்க அவர் வெறுமையா அவரை எப்படி கேட்கிறேன் என்ன செய்யலாம் என்ன கம்மியாக பூவாராயா அதமே அவதி நூபாராயா அதமே நான் அவதி အာယုံစွာဟာရဒနာအဖြစ်တရားပြုမြတ်ရှိပြေတာ
လာရောက်စက္ကန့်လူတန်းရတဲ့တရားချင်းလဲပါရမီရှင်ဘုဒ္ဓရှင်ရှင်များသာတော့ကွယ်လွန်မြင့်ပြတော်အနန္တကံဝင်ကျေးဇူးရှင်ဖတ်တိုင်းကြီးဦးချက်ကြီးလိုင်းအာလီဆွေ၍လက်ရှိပြတော်အနန္တကံဝင်ကျေးဇူးရှင်မြစ်ကြီးညောလာလာဟာဥဒ္ဒတာပန်းစင်ကျေးဇူးဆက်တော်အဖြစ်သမီးမတ်ခင်မြတ်လိုင်းဥပေတန်ကျော်ဒေါညောမိသားစုကြောင့်မြောင်းတာမွန်မြတ်နဲ့ရဲ့ကိုမျိုးသားနေပြီးတော့အာယဇာဟာရဒနာအမြင့်ပြန်ဆက်ကမှုစွာသုံးမှုပြုကြပါလေ။အနမလူရှင်တို့ဒီအာယဇာဘောဇနာဟာရဒနာတို့ပြုကန်ဆက်ကမှုစွာသည့်အပြင်မှာစွာဟာရဒနာအလုံးမှာနဝကမအလုံးမှာချက်သုံးသိမ့်ကိုလည်းပဲလူဒန်းဆက်ကမှုစွာသုံးမှုပြုကြပါလေ။တပန်အနန္တကံမှကျေးဇူးရှင်နှပတ်တော်မိဘများဥဒ္ဒတာပန်းစင်ကျေးဇူးဆက်တော်အဖြစ်ရံပေါင်းမြတ်နဲ့တမောင်မြတ်ကြောင်ရောင်မင်္ဂလာအိယာအမတ်တော်မြတ်တော်မြတ်နဲ့လီလာလီဟာနဲ့နိုင်ဥစိုင်းအောင်နိုင်တမောင်မြတ်မတာကုသလဌာနအကျိုးတော်ဆောင်နဲ့ဒေါ်သိန်းဒီမေလွေတာကြီးချမြန်အောင်နိုင်သမီးမတ်သက်ထက်အောင်နိုင်တမင်းရက်ထက်တွင်မိသားစုများကနေပြီးတော့နေစွမ်းအာဟာရဌာနအပြင်လူတန်းစက်ကူစွာတမုတ်ပြကြပါလေအတ္တမလူရှင်ရဲ့သံဘောဒနာအာရဒါနအလုံးကနဝကမ္မအလုံးလုံးဝေချက်၆သိန်းလို့လည်းပဲသရာပြိဋ္ဌာန်ရှင်ပြေလို့လူတန်းစက်ကူစွာတမုတ်ပြကြပါလေဇလံမီနာကွလန်လိုဥမ္မာဝေဤခဏနေတိဟာဤသူ၏သမီးဒေါ်လာလာမီပြည်သားကအမတ်တရားတရားနဲ့နီလာကေရာနဲ့အောင်မင်္ဂလာအေယာကျောင်းမြတ်တော်မင်းနဲ့ရံကုန်မြို့ကနေပြီးတော့မဟာယံတတိုင်းအခတ်တခန်းနဲ့ပြောနေတဲ့နဝကမ္မအမှုတော်မှာကျန်မာတိန်လို့ကုသရန်စက္ကပူဇော်တော်မူကြပါလေဆက်လက်ပြီးတော့ကိုသူရလက်မတ်ချုပ်တဲ့ခိုင်တာအောင်ငိမ့်ပိုင်မြေသားကမ္မ55ပရမတ္တမြရာသုံးလံမင်္ဂလာတောင်းမြတ်မြို့နဲ့ရံကုန်မြို့ကနေပြီးတော့သစ္စာဉာဏ်ရမဟာသာသနာဓမ္မဗိမာန်နဲ့ပြပြရေးတဲ့မတ္တိတုလုံးရဲ့ချက်တဲ့ဘခင်ဝင်ဥစ္စာကုံတစ်တာလုံးနဲ့အမှတ်96ပရမတ္တအခန်းတစ်ဆယ်ဘုရားရှင်ဇေလံဘုရားမြတ်နဲ့ရံကုန်မြို့မိသားစုများကနေပြီးတော့မှရေပြီးတနစ်တာအပြင်ကုဋကဌာနဇိဒဌာနအသက်အလူဆိုအပ်သောရေပြီးတော့နဲ့သစ္စာဉာဏ်တတ်အလင်းမြတ်မျက်စိပြီးအလူတော်အပြင်ဘဝကမှာလူတော်ကိုချက်သုံးသိအပြင်မှာဓမ္မစရိယောဂီကျောင်းဆောင်အခန်းတစ်ခန်းနဲ့တရားကြီးနဲ့ဘဝကမှာအလူတော်ကိုချက်သိတရားမှာဒုရိယအချိန်ကြောင့်ချက်သိန်း40လောက်ကတရားပြည့်နေရှိစေလို့လူ간ဆက်ကဘုရားသမုတ်ပြုကြပါလေ။ဆက်လက်ပြီးတော့တောင်သာမြတ်နေတော်တန်တန်သာကိုမမင်လက်ဥဒန်းစုများကသစ္စာဉာဏ်ရမဟာသာသနာဓမ္မပိမန္နပြည့်ပြည့်ရမာတိလောကချက်သိန်းဓမ္မရှင်ဆရာတော်များဥဒ္ဒပန်းစဉ်ကျေးဇူးဆက်တော်အပြင်ကွယ်လွန်သူတစ်ပတ်မိဘများအားယေရှုအကျော်ဝင်တော်ခင်ကသမီးမတ်ဆုလက်နန္ဒသမီးမတ်ကျိုင်စေတဲ့ဒိသာစုရံကုန်မြတ်လန္ဒယာမြို့နယ်အပ္ပမိုင်စီတီသစ္စာဉာဏ်ရမဟာသာသနာဓမ္မပိမံတော်ရှင်ပြုပြောက်ရေးဓမ္မတိဥပုံသတ္တင်ချံတပန်တော်အေးမြင့်သာသမိတစုနာမည်သူရှန်းခေါဆွဲဆိုင်ပရမညာစီအမိရှိပိတာမြို့နယ်မှာမင်္ဂလာမက်ကင်လမ်းတော်ကြီးပြုပြောက်ရေးဓမ္မတိဥပုံသောင်းဝင်ချက်တဲ့တပန်ဥပန်တွင်ဒေါက်တာဂျေဝင်းမိသားစုငါးမျိုးဆောင်ခွန်နဲ့ခေါ်မင်းရဲ့ကျော်စွာလန်မြောက်ကုံမြို့နဲ့ရံကုန်မြို့ကနေပြီးတော့ပရိယပရိပတ်တိအားဖြင့်သာဝရမူရိသားပဲချက်တဲ့ဒေါက်ခင်ပြုံးသာတန်းစင်ကိုမြင်းမခင်ထေတာကိုမိသားစုအမှတ်69ခွန်နီတလန်တို့နဲ့ရံကုန်မြို့ကနေပြီးတော့မှမကုံမြို့တာဝနာပြုလုပ်ငန်းဆောင်ရွက်ရနိုင်ကဆောင်လာပြီဗုဒ္ဓနိဘုရားစကားဝညာကုန်သောယောဂီသူတော်ဇင်ပေါင်းတို့ရဲ့သီလတမာတိပြင်းညာသိက္ခာသွယ်အခြင်းမြတ်ကုန်တို့ကိုအာယုံပြုပြီးတော့မိမိတို့ပိုင်ဆိုင်ရာ expert ကာယဒစီနဲ့ပြောနေတော့ကာယတိဇေယလေးသိန်း7000လို့အာရာပြုဝင်ဉာဏ်ရှိပြီလို့လူတန်းဆက်ကပူဇော်တမှုပြုကြပါလေဒီပိုင်းရံကုန်မြို့ကြီးကိုအေမေဟမ်မဖွဲ့သူဤအမိအေးဝေဟံမေတ္တာ
မောင်မြင့်ပြတ်ကျော်ခံမိသားစုများကနေပြီးတော့သစ္စာဉာဏ်ရာမဟာသာသနာဓမ္မပြမှန်တော်ကျောက်ရေးတွင်မာတိတောင်းဝင်ချက်တုံးသိန်းကွယ်လွန်သူဆရာဦးအောင်သိန်းအားယူဆ၍တော်တင်ကြီးမိသားစုများကိုမြတ်မသစ္စာဉာဏ်ရာမဟာသာသနာဓမ္မပြမှန်တော်ကျောက်ရေးတွင်မာတိတောင်းဝင်ချက်တုံးသိန်းကရာဦးကျော်နေတော်အောင်မရှိလူပိတူရဲ့ကတ်ဟပ်မိသားစုများမှာဓမ္မစာရေးရုပ်အကြောင်းစာအခန်းတစ်ခန်းနဲ့ပြောကြည့်တဲ့နဝဗမ္မအလူလောကချက်သိမ့်ဆရာမှာတတိယအခြေအနေ70တိန်းတို့ကရာဒီဝိညာဉ်ရှင်ပြည်လို့သူကဆက်ကပူဇော်သမုတ်ပူကြပါလေအဲ့ဒါပါအလူရှင်ကြီးများတဲ့တော်ကယတိယဝိသိတိမှတရားနာတရားထိုင်ကြရလာကြပဲဘုံတော်အလလာမိမညကမမမဆွေတော်မြို့တော်သူတော်ရှင်တို့အားဘုန်းကြီးများကျေးဇူးဆက်ဟောကြားရမည်တရားကတော့ကုသိုလ်စင်မစေချာရတရားတော်ဒီကုသိုလ်စင်မစေချာရဆိုတဲ့တရားပဲဘယ်လိုကြောင့်များဟောချင်ပါလဲလို့လို့ပဲသူအားလုံးတို့တော်ပေါင်းတို့မှတ်ရမှာကကုသိုလ်ဆိုတဲ့နေရာမှာကုသိုလ်ကနှစ်မျိုးရှိတယ်ဒါလည်းကုသိုလ်နှစ်မျိုးကဘာလဲဆိုရင်ကုသိုလ်အတုနဲ့ပြောပါလေကုသိုလ်ရှင်ကုသိုလ်ရှင်ပါဘေးကုသိုလ်အတုနဲ့ကုသိုလ်အစေဘာလို့ခွဲခြားပြီးဟောပြတာလဲဗျာကုသိုလ်အတုဆိုတာကကုသိုလ်ထဲမှာအကုသိုလ်ရောရင်အဲ့ဒီကုသိုလ်ကိုအတုလို့ထုံးတယ်ကုသိုလ်ထဲမှာဉာဏ်တော့လာလို့ကံပေါ်မှာဉာဏ်ဆင့်လာရင်အဲ့ဒီကုသိုလ်ကိုအစေကုသိုလ်အတုနဲ့ကုသိုလ်အစေကုသိုလ်ထဲမှာအကုသိုလ်ရောသွားရင်အဲ့ဒီကုသိုလ်ကဘာလို့အတုကုသိုလ်ရမှာဉာဏ်ဝင်လာလို့ကံပေါ်မှာဉာဏ်ဆင့်ရင်အဲ့ဒီကုသိုလ်ကစေ။ဒါကကုသိုလ်အတုနဲ့ကုသိုလ်စေ။အဲ့တော့ကုသိုလ်အတုကသူအကျိုးပေးတဲ့အခါကျတော့အကုသိုလ်ရောသွားတဲ့အတွက်ကြောင့်လို့အကုသိုလ်ကတာဝဆာဒုက္ခဝိပါကလက္ခဏာ။အကုသိုလ်ကတာဝဆာလုံနေတော့မှလည်းဖြစ်ရှိတယ်။ဒုက္ခဝိပါကလက္ခဏာအကျိုးပေးတော့လည်းဆင်းရဲခြင်းဒါမျိုးလို့တော့ကောင်းတယ်ကုသိုလ်ကောင်းလို့ဒုက္ခရောက်ချင်တာဒုက္ခလောက်ချင်တာဒုက္ခဆိုတာပါဗျာဒါကိုဆိုင်အဲ့ဘုရားနဲ့ဆိုလို့ရှိရင်ဒါဘုဇဏာဝိပတ္တာဘုဇဏာလတ္တာမလားဟုတ်တာမို့အဲ့ဒါကောင်းတယ်သူမဟုတ်တာသူလည်းကောင်းတယ်ဝိပတ္တာပါရှင်နော်ဟုတ်တယ်နော်အဲ့ကောင်းတယ်ဝိပတ္တာပါအဲ့အာယောဇန်ကုရှင်ကြီးမကင်ပြလိုက်လည်းပဲကောင်းတယ်ဝိပတ္တာပါဟုတ်တယ်နော်အဲ့ပြီးတော့သူဘောကောဘောနဲ့လည်းတာမဏိပတ္တနော်အဲ့တော့ကိုယ်တိုင်လည်းတရားစံနေဝင်နေကိုယ်တိုင်လည်းတရားအထုတ်တယ်ပြီးတော့သာမဏအကျိုးတော်ဆောင်လုပ်ငန်းတွေကိုလည်းပဲစင်စက်မပြတ်ဒီလူမရှောင်မိုးရမရှောင်တာရဏတော်ကိုရုပ်ခေါ်နိုင်ပါအဝိညာဏကတဝိညာဏကရှင်ရေနာဥစ္စာဖြစ်စီကိုယ်ဤတိုက်တာကြောက်ခံပစင်စသည်အပြည့်ကိုလို့စွမ်းနေတန်ငန်းနေကြောင်းနေဥဒနာတို့အဝိညာဏကအခေါ်တယ်။တမေအရာဝတ္ထုလိုလည်းပဲပေကံဆွတ်ချက်တဲ့အပြင်မှာတာဝိညာဏကလို့ခေါ်တယ်။မိမိရဲ့ရုပ်ခေါ်နာမှာတာရဏတော်ကိုပေးစားတော်မူတာနာဖြစ်တယ်။ရုပ်ခေါ်နာတော်ပေါ့နော်။နောက်ဘုရားတစ်ခါတည်းကြားလို့ရှိရင်ကလေးတွေကတော့ကောက်ကတာလို့မဟုတ်ဘူးပေါ့။ဘုန်းကြီးကြောက်မှလည်းရှိတယ်။ဆရာဘုန်းကြီးတွေလေ။ဒါသူကကြောက်ကတဲ့ချင်းဆိုပါဘာလို့ညာလို့လဲသူတို့ကဘုန်းကြီးစီပြောတယ်။အေးမောင်ရည်ရဲ့ခန္ဓာကိုမောင်ရည်တို့ထူတာခန္ဓာကိုအစိတ်ပိုက်နဲ့ဖြတ်တတ်ပြီးထူတာတော့သူများကတော့ကောက်ကဆရာအကြောင်းရှိပါဘူးလို့ဒါဒါနဥပပါရမီဖြစ်တာပေါ့ဒါပေမဲ့စဉ်းစားမှာကဒီကြောက်ကကိုအလူခံတဲ့ပုဂ္ဂိုလ်ကတိုင်းပြည်အတွက်ပြည်သူအတွက်အမျိုးဘာသာသာသနာအတွက်သူဘယ်လောက်များပေးဆပ်နိုင်မိမိကိုယ်တိုင်ကတော့တိုင်းပြည်အတွက်လူ봉ကြီးတယောက်ဖြစ်နေပြီလို့ကိုယ်ကိုခံယူထားသလား။နောက်လည်းကိုယ်ကရောနောက်ထပ်သာသနာစက်ကြီးဥမာလား။ပညာမေးတယ်။သာသနာစက်ကြီးဥမာဆိုရင်တော့ရှိနေတဲ့အတွင်းကကလီစာတွေသူ့တဘာဝတိုင်းရှိနေတာတော့မှခန္ဓာကခိုက်ရရင်ခိုက်ရရဲ့။ကြောက်ကတ်အလုံးကိုဖြုတ်ပြီးတော့မှလူလိုက်တဲ့တည်းကောင်းပါလေတောက်ခေါ်ဒါပေမဲ့အများအတွက်ရေရှည်လုံးမလုံးနေတော့ဘူးအများအတွက်ရေရှည်လုံးမလုံးနေတော့ပြန်ဘုန်းကြီးကျောင်းမှာဦးဇင်းတော်ရှိဆက်ချက်လုပ်နေတယ်အဲကြောက်ကတလုံးချုပ်လူလိုက်တဲ့အခါကျစာဝတ္တနိုင်ပြီးတော့ချမ်းတယ်နော
งายเมื่อเราสวดมอกูสามชาติสามนายที่ทำงานเนี่ยก็จะจะลดเฉยเฉยมันลดไหนไหนมอมาขันไหนไอ้เจ้าหนุ่มทุกเรื่องนำด่าเลยแต่งั้นฉันดูบีเอ็มนำด่าไม่ยากสิกูตั้งนานเลยไม่ทันเลยมันอยู่กันเส้นได้ยังก็บ้ามากอัลเลมัลลุงได้มีเดือนที่ดูด้วยตาการนั่นอัลเลมัลลุงต้องบุษย์เนาะเนี่ยลุงเล่นพ่อผมอยู่ไหนบ้างเล่นเล่นเพื่อนอยู่ไหนบ้างชอบกันเล่นลุงอยู่ไหนบ้างขณะกูอาศัยฟังดีซ่าดีชมอยู่กันตาการนั่นก็อัลเลมัลลุงต้องบุษย์เนาะอัลเลมัลลุงไม่สวยเนาะกูกับตาการนั่นก็ยุคคนแน่นก็ลุงมีตาที่ดีเอ้กูแก่ชุดละวันก็ไม่เคยมีอะไรเอาใจมิสุนยันพอนายมีดาวูเนื้อสันมิสูรีขณะกระนั้นก็ลีซาร์เองนะชุบชุบมีดอกมาลุทาจีกูจีมามาเก็บยังไงตามนั้นจูโรสังขณะยังเด็กนะนั่นเรื่องง่ายๆถ้าเรียนรู้สิว่าเอ็งยังสบายเลยกำกับเรื่องง่ายนี่พูดยังเล่นมอนเองยังเล่นมอนมวยไหนเนี่ยมอนี่มวยชิ้นไหนจะเอี้ยดไปเลยเนี่ยป้ามันอะไรแต่จำไว้นะทุกตัวแบบเนี้ยป้ามาโอ้ก้าวข้างหลังนะเนี่ยไม่เบียดแต่คนเราชิ้นใหญ่เนี่ยไม่อยากดูเลยชุดชุดเลยก้าวข้างเนี่ยชุดเลยแต่งานไม่คิดนานนะงานไม่เยอะมาเจ้าอะไรเนาะแต่ชิ้นใหญ่ผู้เรียนเนี่ยป้าป้ามันไม่ชัวร์ก็ต้องยอมมึงอย่างนี้เนาะไม่จะกัดหน้าเราไม่อยู่ในความเจ้าสักช่วงหนึ่งตาเราเหงาได้ดีผมมาเดชเดียวพูดอย่างนี้มันเริ่มแล้วไอ้ลูกโอ้ทุกทุกเลยตัวเราเหงาเลยเนี่ยตัวตัวชาวเราเนี่ยสวยเลยนะที่ตัวนี้เนี่ยเอาไปเอาไปแล้วตัวชาวเราสวยเลยนะตัวชาวเราไม่สวยเลยตัวยงยังไงนะเอ๊ะตัวสงไก่นะฮะตัวสงไก่นะไม่ไก่นะอาตาละตะนะหาวาเปียฮะจี้จ๋าตะเว้ลุตุกโนเสร็จเลยดูเว้ยจ๋าขนาดนี้มันถุท้อแล้วเฉยนี่ก็ถุท้อมาดูกันนะเออแล้วดูอารมณ์กูอ่ะเยี่ยชีตามนาติมาซื้อขนาดก็อเสกไปเลยกูกูบามาอะไรไม่รู้ก่อนเนาะไทมี่ตะเนะลมลุตอกอกเรตาวันละลมลุตอกมิตาสุยะสิวายโกละกูกะบามาตาวันดิลบเสียละมะลุลบลุละมะลุละมะลุตอกเอเอซิซิซิเนาะตะโกลงဖြတ်ตาละตะหลานเนาะตะโกลงဖြတ်ดูยะละกูဖြတ်ดิละเนาะพออยู่ลงกันครับทําแม่ยกตาวันปิ้วมาสิเนาะอุทุสิละกูตะบาตะละยกคนแน่เนาะอกลงเปิดดิก็มาเนาะยาได้อัจฉิเลยกูจุซาแล้วกูยุบแลจ่าเลยส่วนแล้วตรุไม่ญิบิญูมายุบมาถ่ายไปเลยกูแลจ่าที่ไม่จ่าเลยกูซ้ายมัวแล้วอลุนะโหตรุอ่ะเปสัตไหนในอัจฉิณีนี้ได้ชื่อได้อาการมาแล้วเปสัตจ่าอ่ะแต่จ้ะเนาะเดี๋ยวยุบก่อนนั้นเนาะตาตาแล้วเปสัตนี่แหละปกติอ่ะกูมองสรุปนะกูลบแต่กุตุก็มาအပြစ်ကင်းတော့အလုပ်ကလေးတွေလုပ်မှာအပြစ်ကင်းတော့အကျိုးပေးမှာဒါကြောင့်မလို့ကုသိုလ်ကတုဆိုတာကကုသိုလ်ထဲမှာမပါရောတာလေအကုသိုလ်ရောအကုသိုလ်ရောတော့လို့ဒါကအတုပဲအကုသိုလ်ရဲ့အကျိုးလေးကတော့အကုသလံအဝိဇ္ဇာဒုက္ခဝိပါကလက္ခဏာအကုသလံအကုသိုလ်ဒါဝိဇ္ဇာလုပ်နေမှာလည်းဖြစ်ရှိဒုက္ခဝိပါကလက္ခဏာအကျိုးပြီးတော့လည်းဆင်းရဲချုပ်ပြီးအကျိုးပြီးတော့လည်းမအကျိုးပြီးလည်းဆင်းရဲချုပ်ပြီးပါအဲ့တော့သစ္စာမသိတာကဘဝိစ္စသစ္စာမသိတာကဘဝိစ္စဆိုတာမောဟဘုံနဲ့ဘောဘုံဒီမှာ900အရင်ပတ်မုံဘောဘွားနဲ့လိုချင်တာကသဏ္ဍာန်ဒီကတော့ပြရားတန်းနဲ့ပြတာမလူပြပြစေနတ်ပြပြစေအရှိတလဲမလို့ပြကြလို့ဘုံနဲ့ဌာနန္တရဘာဝအာနာနဲ့မြန်မာပြစေအဲ့ဒီလောဘိအာယုကာမဘုံဘောဘွားတွေရှုတောင်းနေတယ်ဘဝရရဒုက္ခသစ္စာရမယ်လို့လို့တို့တော်ကောင်းများကတိတိတောက်တာလားမတိလို့တောက်တာလားတိလို့တောက်ပါဘူး။ဟောမတိတာကသိတာ။ဟောလိုချင်တာကသိတာ
တော့အဝိဇ္ဇာကိုပြေဖို့ကောင်းတော့မောဟတဏှာကိုပြေဖို့ကောင်းတော့မောဟအဲမောဟနဲ့လောဘကကုသလအကုသလဆုံးတော့တဲ့မဂ္ဂတကကုသလမောဟနဲ့လောဘကအကုသလဒါပြည့်ကုသလမှာဘာရောတော့ကုသလဘုရားရှိခိုးဒူးလေးတုတ်ကလက်ပလီရှိတာနဲ့တဏှာကိုလက်အတွက်ကိုရှာအတွက်တရံကတော့တိတ်လေးစားစရာကောင်းတယ်ပိတ်ကြည့်ရစရာကောင်းတယ်ပိတ်တာလို့ခေါ်စရာကောင်းတယ်ဒါမှဝဲနဲ့မှာကတော့ဝဲပါတောင်းကောင်းတဲ့ဒီလိုဆွတောင်းနေကြတာဆုဆိုတာတောင်းကောင်းသောဆုမတောင်းကောင်းသောဆုမျိုးရှိစေတောင်းကောင်းသောဆုဆိုတာကဘောဒီဉာဏ်တတ်အစယဟုတ်သူဘောဒီဉာဏ်တတ်သစ္စာတိတ္တဘောဒီဉာဏ်ဤပစ္စယထောက်ပံ့သည်ဟောသူဖြစ်ပါစေဒီလိုလေဒီလိုလေသက်ကပြောရတဲ့အာယုဇဏိဇွန်သစ္စာဉာဏ်မဟာသရဏဓမ္မပိမံတော်မင်္ဂလာမဲ့ဒီလိုကဥယျမရေနာဓမ္မစရိယောဂီကျောင်းဆောင်အခန့်နဲ့လျော်မြင့်တဲ့ဘဝကံမှာဝိတုလို့ကိုလူတန်သက်ကပြောရတဲ့ကုသိုလ်ကောင်းမှုကံစေရနာသည်သစ္စာတိတော်ဘောဓိဉာဏ်ဤအထောက်အပံ့ဖြစ်ပါစေတောင်းအောင်လို့ဆုတိတ်တယ်ဘယံရှိကိုယ်တော်မြတ်အလောင်းတော်ဘုရားကတဏှာတစ္ဆာကလုံးကုသိုလ်ကောင်းမှုပြုပြီးလို့ရှိရင်ပါရမီစေဘာအပြတ်နဲ့သုတိငါးပါးပြုပြီးတဲ့ပြုရတယ်အလောင်းတော်ရဲ့အမြဲတမ်းအဋ္ဌကံကိုဆုတောင်းတာကဘောဓိဉာဏတပစ္စယောဟုတ်ဒီတလုံးနဲ့ဘောဓိဉာဏတပစ္စယောဟုတ်မြမလို့ပြန်ပစ္စာတိတော်ဘောဓိဉာဏ်ဤအထောက်ပါဖြစ်ပါစေတော်ပြီဆိုတော့ဒီနေ့တော့မှယောဂီမန္တေဥပါဒ်အမြန်လမ်းကသွားရဆိုရင်ငါ36မိုင်39မိုင်ဘကုတိုကိတ်မကျော်ချင်ပါဘူးလို့ပြောရတာမရပါဘူးခင်ဗျာ135မိုင်ရှူမကျော်ချင်ဘူးလို့ပြောရတာမရပါဘူးခင်ဗျာနေပြီးတော့တိုကိတ်မကျော်ချင်လို့လည်းမရပါဘူးခင်ဗျာမိတ်ကြီးကတိုကိတ်မကျော်ချင်လို့လည်းမရပါဘူးခင်ဗျာနောက်ဆုံးငန်းလေးကငန်းလေးတိုကိတ်မကျော်ချင်လို့လည်းမရပါဘူးဒါနဲ့ကိုပန်းနိုင်တဲ့ဒီကနေ့မန္တိမမန္တိမရောက်ချင်းဈာကာလမှာရှိနေတဲ့အရာဝတ္ထုတွေကတော့မတွေ့ကျင်တဲ့တွေ့ကျင်နေတယ်ဟုတ်လားကိုကနိဗ္ဗာန်ကိုသာအဋ္ဌကံကိုဆုတောင်းသစ္စာပြီးတော့ဗောဓိဉာဏ်အထောက်ခံဖြစ်ပါစေအဲနိဗ္ဗာန်မရောက်ရင်ဈာကာလလည်းမှာတော့ယောဂလူမတောင်းတောင်းရင်တော့ဒုက္ခရောက်တော့သစ္စာဉာဏ်နဲ့ရှင်မကိဝန္တလာယောဂလူရေနိဗ္ဗာန်မရောက်ရင်မှဗမာခန္ဓာလည်းဖြစ်နေနာခန္ဓာလည်းဖြစ်တယ်လူခန္ဓာလည်းဖြစ်တယ်လူတဲ့တန်းနဲ့အတွဲကြောင့်ဘာဖြစ်လာလဲဆိုတော့စီစဉ်ဥစ္စာကြွယ်ဝချမ်းသာဒါနတော့ဘောကဒါတောင်းစရာမှမလိုဘူးအဲ့တော့ဘာဖြစ်လာလဲဆိုတော့စီစဉ်ဥစ္စာလည်းကြွယ်ဝချမ်းသာတယ်လောကုတ္တရာလောကီယရဏလည်းအောင်မြင်လို့တဲ့ခြေဝါသလိုလောကုတ္တရာယရဏလည်းအောင်မြင်လို့တဲ့ခြေဝါလည်းလောကီရောလောကုတ်ကလေးဒီမနေ့ကမှအဲ့ဒီလောကီလောကုတ္တရာလေးဘယ်ဆုံးထူးထွန်းတဲ့ပုံကိုယ်လေးညာကြည့်ရှုလာရှိတာတနည်းအားဖြင့်ဘုန်းကြီးတို့အောင်ရကအားအောင်သမားကြီးရွှေဆိုင်ဘုရားရှင်နဲ့တရားစကားပေါ်ကြီးဒီလိုရှိမောဘဆရာပြကြီးရဲ့တာဝန်စရိယ၄ဌာနမှာတဌာနပေါ့တာဝန်စရိယဆိုတာကဖွားပိတ်ဟောဆံစုံမတာဝန်စရိယလို့ဖြစ်တာဒီလိုရှိမောဘဆရာပြကြီးကမရကုရမြွတ်နယ်မှာအမရပရာမြို့နယ်မှာပဲဓမ္မအဋ္ဌဉာဏ်တွေတုတ်တယ်အမရပရာမြို့နယ်မှာပဲသစ္စာတရားတွေဟောကြားပြီးတော့အမရပရာမြို့နယ်မှာပဲပြိမိတ်ဆန်ဆန်မှုတွေဓာတ်တော်တွေကြားတယ်ဘာကြောင့်ဖွားပွင့်ဟောဆံဤလေးတန်မှတ်ပါတံဝေစရိယတံဝေစရိယဆိုမြန်မာလိုက်တက်လို့လည်းများအရိယအာတဝတရား၄ပါးကိုလည်းကုန်ခန်းရမယ်ယဟန္တာလည်းဖြစ်ရမယ်မွေးရတဲ့ဒီဌာနသစ္စာတည်နေတယ်ဒီဌာနသစ္စာဓမ္မလေးချက်ချက်ပြည့်နေဟောကြားလာတဲ့ဒီဌာနဒီမျိုးနဲ့ဒီတိုင်းပရိနိဗ္ဗာန်ဆက်လာဒီဌာနဒီမျိုးနဲ့ဒီတိုင်းဖြစ်နေတာအဲ့လိုလေးဌာနပြည့်စုံတဲ့နေရာကိုတာဝေစရိယလို့ခေါ်အဓိကအာတော်တရားလေးပါကိုကမ္မနာဖြစ်ရမယ်ဒါမြတ်စွာဘုရားရှင်ကိုလည်းပြောပြမစ္စည်းမဒေတာအိန္ဒိယနိုင်ငံဘီယာပြည်နယ်မှာဘုရားရှင်ကိုလည်းမြတ်ကြီးဝတ်တော်ဖို့လည်းပြကြောင်းလို့အေဒီယမှာပဲဖွားပွင့်ဟောဆံအီလီတန်မှတ်ပါတာလို့ဆိုနေရဟုတ်လည်းလည်းဒါဘုရင်တို့အမရပုရမြတ်နဲ့မြင့်ငယ်မြို့
ဥယျာဉ်တော်ကမုတ်စောတဲ့ဇာတိအဲ့ဒီမုတ်စောတဲ့ဇာတိချက်မြက်တွေကပါပဲခြံကြီးရလိုက်အဲ့တတော်ကြည်ပြနေချင်တယ်အဲ့ဒီချက်ရှင်ကိုဓမ္မရေးတာဒီသာအာကြည့်ကြပါလားကျေးဇူးရှင်မုတ်စောတဲ့ကျေးဇူးဆက်တဲ့နေတယ်ဂုတ္တရာစကားမြေဖွဲ့ပေါ်နေတနေ့မှာတရားစကားပြလို့ဒီလိုလာခဲ့ချက်ချက်နဲ့နောက်စစ်စစ်ပေးထားတယ်ပြောကြည့်တော့သူတို့မိသားစုကိုယ်တိုင်လည်းတရားနာတရားနဲ့တရားအထုတ်ကြတယ်။ယောဂီတွေလည်းပဲစိတ်ချမ်းသာတာဖြစ်အောင်အားလုံးပြုစုပြုထောက်ပေးတယ်။ဒါကမောဟစရောတရားကြီးတတ်တော်တရားရှိစဉ်ကဝတ်ခဲ့တဲ့အနကိုက်စည်းခဲ့တဲ့ပဏ္ဏယောဂီချုပ်စလုံးကြီးကအစားချုပ်ခဲ့တဲ့စာသုံးခဲ့တဲ့ဝတီပဏ္ဏအကုန်လုံးကုန်လုံးဆိုတဲ့ခေါင်းကြီးခဲ့တဲ့စက်ကကြီးကစားအားလုံးစီမတော်တော်မှာပရိဘောဂစီတော့ထိုင်ပရိဘောဂစီဆရာတို့ဆောင်တဲ့အရာဝတ်ချုပ်သူစီတော့ဘောဘောနဲ့ရောက်တာအခုသူအဲ့ဒီမှာဘုန်းကြီးကပြောတာလေတို့ဒီမှာဆရာမကြီးရဲ့ပြတ်တယ်ပြကြရအောင်ဘုရားအချမ်းကြီးတော့လည်းတော့ကြတယ်အဲ့တော့ပြတ်တယ်လို့ဆိုအောင်ခွဲထားတော့အခုလည်းရတယ်အမွေခွဲမဲ့နေလာပြီလို့ဘုသူလည်းပြတ်ကြွယ်တယ်သူရံကုန်မှာမဟုတ်ဆိုရင်ပရိဘောဂစီဒီကိုကျွတ်ကပြချင်တာအမအထမတော်စကြည်တယ်အပေါ်တမှာကျတော့ပရိဘောဂစေတီတော်မဟုတ်ဆိုတော့ပြန်ပြောလိုက်အကုတ်ဖက်ဒီမှာဆရာမကြီးအဲ့တော့ကြာရှိစမှာခိုင်ပါနဲ့ကလက်ခိုင်ကစဖို့နေရမှာသင်္ကန်းနေလည်းရမှာစောင်းနေကောကောင်းနေကောဆရာမကြီးတုံးသွားတယ်ဥချစ်စီဒမမန်ကလာပြီးသွားတယ်အဲ့ဒါကိုလည်းရအောင်ပါသူလည်းရဖို့လည်းရပါမယ်ဘာသာဒီရံကုန်ကရုပ်ကြီးဘုံကံကြီးမရဆရာမကြီးရဲ့ပရိဘောဂစေတီတဲ့ရဲ့ကိုဖို့ရအောင်ပါအလိုက်နာတော့အဲ့ရနေတော့တတ်တော့ဘုံတော့ပါတယ်ရအောင်ပါစရိတ်တတ်တော့ဒီမှာလာကိမောက်တော့ပါအဲ့တော့ဘလို့ရှင်ကလည်းရှိသေးတာအဲဒီစัจကြီးတိုင်းနဲ့အဲမိုးဆိုရပဲဓမ္မမိမ့်မှန်တော့ပြမဲ့ပုဂ္ဂိုလ်တွေကလည်းရှိသေးတာဆိုတော့ဟာမူချတော့မြင်ကြတယ်ကအဲငါကတော့ငါတက်တယ်ခုအောင်ကြီးကအဲနိုင်ချင်မှာပုံစံပါတော့ပေါ်ပြီဟာပုံကြီးလည်းဝင်းချင်းကတော့ဝင်ကြကဲခိုင်းကျုပ်လည်းပြောလို့ရတယ်သူကလည်းမဟုတ်ဆိုရည်တားပြီးကြည်ပြတော့ပြစ်တော့မထားနဲ့လေအာစိတ်စက်ကြလည်းဘယ်သူလောက်မှဘယ်သူမှတော့ပြင်းနေပါဘုံဘုံဆောင်စက်ကြဒီလိုဆောင်စက်ဘုံဘုံတင်တာတော့ကြည့်တင်တာတော့ဘုံဘုံအန်ကတ်ကိုပြည့်တယ်အန်ကတ်ကိုဘုံဘုံကနေဒီလိုပဲနေတယ်အဲ့လိုကိုခွဲမှာဘုံကမှတိရတယ်လေသူတယ်လေဘုံဒီလေမဟုတ်ဆိုရည်တုံးဆောင်တာအာလုံးဒီပရိဘောဂစီထိုက်တယ်ဘာလို့လဲယဟန္နာရှင်ကဒီအတုံးပြီးသွားတယ်အဲ့ဒါပါလို့ဆိုတော့ရံကုန်ကတခါဓမ္မကြီးကဘုံကံပေါ့ဥတုမန္တရဘုံကံကယောဂရီရဲ့ဘုံကံကသူမနာတို့ကြိုရည်နတ်ကိုဆိုင်ပြီးဘုံကံပေါ့လားအဲ့ဒါကြောင့်တော့ជីជីလေးလေးနဲ့ဆိုတော့ပြည့်ရဲ့ပြိဘောကစီဒီနဲ့တို့ခုပေးရပါမယ်ပြီးတဲ့အခါဆိုတော့ပြည့်ကြီးဟောချက်အတဲ့သစ္စာဉာဏ်တက်တည်တဲ့တို့နားလည်းကိုတိပွေပွားများတဲ့အတုကိုမြောက်လာရတာဒါအလုံးမတဘုံကံကြီးမားလို့ဘုံကံကြီးမားတဲ့တာရဏကိုဘုံကံကြီးမားတဲ့ပုဂ္ဂိုလ်တွေပဲဝန်ဆောင်နိုင်ကြတယ်ဘုံကံကြီးမားတဲ့ပုဂ္ဂိုလ်တွေပဲဘုံကံကြီးမားတဲ့မြတ်စွာဘုရားရဲ့တာရဏအေးအေးအောက်မှာမိမ့်မိမ့်လို့ဘာဝနာကမ္မန်းစီးပွားပေါ်ရကြတယ်ဘုရားရဲ့အစိုးမဩဝါဒတော်ကြီးတရက်နာယူမတဖွားမြတ်ကိုရတဲ့ယောဂုမှာရှေးဘုံရှေးကမရှိလို့လားရှိလို့လားယောဂုဘုံကံကြီးမားတော့ဒီဘုံကြီးအေးအေးစိစိနေလို့ရတာဟုတ်ပါရဲ့များဟုတ်တယ်ဒီယောဂီဒီစီစီချမ်းမြမ်းသာသာစာရမှုအောင်ရမှုနေရမှုအားအစာတွေဆိုလို့ပုံရမယ်ကြည်ကြရဲအားရုပ်စွာဆုံးဟိုဒီကျောင်းကကာအစာအဲနာလေးဒီအစပပြေလာလေးရေအစာခါကြပုံရမယ်ကြည်ကြရတာအော်တို့များဘုံကကြည်လိုက်တာနော်သူတို့ဘုံကကြည်လိုက်တာသူတို့စိတ်မှုကြောင့်တော့ငါကောင်းဆက်ပြေးနေရတယ်ဒါရောယုတ်တဲ့ဘုံကမကြည့်လားကြည့်လားဟောပါလက်ဒီမှာလည်းယုတ်တဲ့ရှင်ဘုန်းကြီးကတရားမလို့ဘုံကကြီးမားနေတယ်ခဏဘာတရားနဲ့လာပြီနော်ပြစ်တာပြစ်တာပြစ်တာမျိုးတို့ကကုသိုလ်လုပ်တဲ့အခါမှာအစစ်ပြအောင်လုပ်ပါကုသိုလ်အတုပြသွားပြီးတော့ကုသိုလ်ထဲမှာဘာရောလို့လဲအကုသိုလ်ရောကုသိုလ်ထဲအကုသိုလ်ရောတဲ့အခါကျတော့ကုသိုလ်ကအကျိုးပြီးတော့ဒါယုတ်တဲ့လူခန္ဓာနတ်ခန္ဓာကုသိုလ်ကအကျိုးပြီးမှာပဲ
我阿哥都讲，不断把那个教育说，大部分的不税不牛不压不压不没不收不的，各部的各部怎么样不？阿不多讲牛说，那白爸爸记得在啥里啊？我们来，阿你阿不多讲牛说那些啥里啊？那阿不多讲，阿讲没？阿讲，古多六年呢，阿不多讲话了，古多六年买的，哎，古大家都古多的，公路公面都大家阿不多。ดูแลกันเหรอกูดูเด็กสามีเป็นผมวันหนึ่งมาไม่ได้ก็มาคุยสุดเราในด่างาอากูดูกูดูเลยไปแล้วกูดูเลยอากูดูย้อนมาจะจูบกันดุขันอะไรดุขันอะไรแต่ไม่เด็กเด็กกันดุขันเลยกูดูว่าเสร็จแล้วตุ๊กวันนั้นมันเลยนะตุ๊กดุขันวันนั้นดูว่าจะได้ยังขันอะไรกูย้อนดูกูดูขันอะไรกูจะไม่เสียเนี่ยไม่เสียมาขยันนะไม่เสียขันยันลูกพาร์ทสามกูโดนจำนำนุขันนามยาวนะกูโดนการจูบแบบที่สามเดียร์นุ่มยาวนะแล้วกูโดนการจูบแบบเพียร์เซเพียร์มาเดียร์เซเดียร์มาแต่งงานเซแต่งงานมันเนี่ยดูดูกูยังกูโดนการจูบเลยเพราะอากูโดนการจูบเลยแล้วคนเนี้ยก็นานเลยคนเนี้ยก็เข้ามาคนเนี้ยก็เจริญคนเนี้ยก็โตเลยคนเนี้ยก็ถูกเลยที่จะได้การเรียนรู้ตาบุญตุ้มบุญตาเดียวมาก่อนเลยตุ้มเดียวมาก่อนเลยสิวายมาก่อนเลยเมื่อไหร่พวกเราดูการขันเลยที่อาบุกขันเลยว่าสอกขันเลยที่อาสอกขันกูเล่นกันเลยอีเล่นกันเลยอ่าช่วยๆกูขันเลยนะเว้ยไม่ใช่เนี่ยดิฉันเนี่ยนี่ได้มาดูขันเลยอ่ะไม่ใช่ขันเลยเราฉันน่ะละเสียละอันนี้ดูว่าดูขันเลยอะไรกับกูดูจ้าเสียดูขันเลยดูยังไงอ่ะเอากูดูจ้าแต่ยินรู้กูไม่เอายังไงอันนั้นดูว่ากูดูเสียดีเจ้าสวยกามามาบ้านเสียงมีอะไรไหมที่บ้านที่ดูว่าไหมคนนั้นเป็นมอปวนนี่จะขันยันเลยขันยันบาดเจ็บสาปีเดียวเนี่ยงาแต่ที่มันเป็นปีเดียวเวซ่าเลยเชียวผมว่าเลยนะเนี่ยเชียวเวซ่ากันนะเชื่อฟังนะบาดเจ็บสาตีกันเลยเดี๋ยวเลสิขันยันยังนี่จะขันยันเลยดูขันยันสาปีเดียวเนี่ยงาไม่บาดเจ็บสาปีนู้นเนี่ยฮาริเวซ่ากันนะเนี่ยงาตมุริยาเนี่ยตมุริยาเนี่ยช่วยนี่ยังไงยังงาทิศาเป็นเช่นไรดีแต่จากทิศาอันดีเนี่ยในเช้ามาเที่ยววัดปิดมาดูอารมณ์ตัวเราเนาะตุนันเป็นงานส่วนใหญ่มาส่วนที่กุดูอัศเรียนก่อนเลยอันนี้กุดูอัศเรียนจะมีการเสกตาชาโยกุลนักมีการวัดตาบินตาบ่งเส้นสังเรียบปกติเนี่ยเสกชาเลชาอเปริบากาเลเสกชาเลชาดูว่าไหมตอนนั้นมาเลเสกชาเลชาที่ยามไหมในตอนนั้นเสกชาเลชาเนี่ยมาพูดสุรเชนเนาะกุดูเส้นมาเสียใจกันมาบอกกูดูสิพี่อาทิตย์สามเดือนนั้นเชื่อมีดมาแต่มาไว้ลุลุเนี่ยลุลุเนี่ยลุลุทิตย์สามเดือนนั้นเชื่อมีดมีดส่วนเจ้าบ้านสุลุแต่ตัวยังไหนสิตอนนี้ก็จะเอาสุดยาว่าในนี้มุชเชลัยอายุสุยมิดินิตรละลาอุดดานเลียตมีมักเกนยาไลอุปิตาจอดตอนยับิตาจุจังเนี่ยตามดินในยามันนี้มาอังสันเดชต้องเต็มที่ทำให้สบายเลยคุณมาครบวันจีบอีกาวุกันสิรนาดีทิสาติโตทิสาติโตโอทิเนติโอทิเนติทาจิโตทาจิโตทิปาสิทะดีทิปาสิทะดีอาลุอาลุอาลุจัดอาลุอา
တ်တတ်တဲ့အောင်တဲ့တန်ရဲ့တဲ့လူမိသားစုမမေးစားလို့ချက်ချောက်ပေးလို့တမဖြစ်ပါလေ။တာဟုတ်တာဟုတ်ပေးတာ။ဟောအောင်နေနဲ့ခြားထားလိုက်အောင်ကတ်ကတ်မမကြီးကလိုက်နော်ဟုတ်ရပြီဗျာအမမဖြစ်ရင်လှုပ်လေးခြေသားကြီးပါဗျာ။ကဲဟုတ်ပြီ။အေးကလဆင်းနေ။ဧကာမုကံဧကာမုကံစေတနာတိစေတနာတိသစ္စာတိသောသစ္စာတိသောဝါတိညာဤဝါတိညာဤအာတိသောအာတိသောသောက်မှန်သည်သောက်မှန်သည်ပါစေတတိပါစေတတိ
လည်းမြတ်ဆုံးမြတ်တဲ့ရံကုန်မြတ်မှာထောက်လာငရိတာနဲ့7နဲ့တည်းရည်တဲ့နဝကမာလို့ချက်တဲ့လူတန်းမှာသူမြလာရဲ့ပြိမ့်နိုင်မရံအင်းမေဟံတော်ပွင့်သူဤမိသားစုရံကုန်မြို့မှာသစ္စာဉာဏ်ရမဟာသာသနာဓမ္မဗိမာန်တို့ပြောရင်းနဲ့ငါတိသူတော်ငယ်ချက်3ဒိန်းသူတန်းဘုရားအနုမနာကောပြည့်စွာရည်ပြိနိုင်ပါရဲ့သစ္စာဉာဏ်မဟာသနဓမ္မပိမန္တဖြစ်မြောက်ရတဲ့မာဒီတော်ဝင်ချက်သိမ်းလူတန်းမှုအားအနုမောဒနာကိုပြုပါရည်ပြည့်နေပါရဲ့အလုံးစုံ